စီၤယိၤဟၣ် အဆၢဒိၣ် 20 အဆၢဖိလၢ 32 ကဆံလၢ 38။ လၢမုၢ်နွံနံၤအထၢၣ်ဖၢ မုၢ်ခၣ်ထံးအနံၤဂီၤဂီၤလံ, လၢစခ့ဒ့ဘိဘၣ်နီၤ, နမၤရံ မၤကဒလံနံၤ လ့ထီဝ့ၢ်လၢစသွၣ်ကူအီၤနီၤ, ဒၣ်ဘၣ်လိာ်အီၤလၢစသွၣ်ကူအဖၢခိၣ်ထိးနီၤ, ချံးခွဲးယိာ်အသးယိာ်လီၤ. မၤသးဘိနီၣ်တၢ်, စဲးတလဲဝ့ၢ်ထီၣ်လၢစစဲမၢပံတၢၢ်, ဒီးအဖျဲးအဂုၤအဂၤလၢယ့ၣ်ၡူးအဲၣ်ဝ့ၢ်လဂၤအအီၤနီၤ, စံးဝ့ၢ်ဒံး, ပလဖးလ့ဆိခွဲးယိာ်ကစၢ်လၢစသွၣ်ကူအဖၢယိာ်တၢ်, မွဲအအီၤကံၤဝ့ၢ်ခီၣ်ခီၣ်လဲနီၤ ပသ့ၣ်ယၤအံၤ. အံၤမွဲနမၤရံနီၤ ဂၢၢ်ဆၢထၢၣ်ဝ့ၢ်လၢခီၣ်လၢစသွၣ်ကူအဖၢအနၢ်ထံးလီၤ. မၤသးဘိနီၣ်တၢ်, ဂၢၢ်ဝ့ၢ်အဘိဘၣ်နီၤ ရှောင်လၢအသးတၢ်, ယိးနုာ်ဝ့ၢ်လၢစသွၣ်ကူအဖၢ, ဒၣ်ဘၣ်အသီၣ်နံၤဂၤကီသိဝ့ၢ်လၢအကီသိဘှါ, ဆၢနၢဝ့ၢ်ထီၣ်လၢယ့ၣ်ၡူးအစွၣ်အီၣ်က့ၤလၢအသးအလၢနီၤ, လၢအခုၣ်လဂၤ လၢအခၣ်လဂၤနီၤလီၤ. အဝ့ၢ်ဒံးစံးအဝ့ၢ်နီၤ, ပမုၢ်ဧၢ, နဂၢၢ်နီၤ မွဲအဘၣ်စၢၤနီၤလဲၣ်. အဝ့ၢ်ဒၣ်စံးဆၢအဝ့ၢ်ဒံး, အဂၤဘိယီၤ, ပလဖးဆိခွဲးယကစၢ်တၢ်, အီၣ်က့ၤလၢဝ့ၢ်ခီၣ်ခီၣ်လဲနီၤ ယသ့ၣ်ယၤအံၤ. ပမုၢ်နီၤစံးဝ့ၢ်ဂီၤ, ကၢ်ထဲအသးလၢအလၢခဲတၢ်, ဒၣ်ဘၣ်လၢနၤယ့ၣ်ၡူးဆၢထၢၣ်ဝ့ၢ်တၢ်, သ့ၣ်ယၤဝ့ၢ်လၢအမွဲယ့ၣ်ၡူးနီၤအံၤ. ယ့ၣ်ၡူးစံးဝ့ၢ်, ပမုၢ်ဧၢ, နဂၢၢ်နီၤ မွဲဘၣ်စၢၤနီၤလဲၣ်, မွဲနအဃၢ်ပာ်လၢလဂၤလဲၣ်. ပမုၢ်နီၤ ဆီမီၣ်လၢအဝ့ၢ်ဒၣ်မွဲပခိၣ်ကျိာ်တၢ်, စံးဝ့ၢ်, ကစၢ်ဧၢ, နအံၤလ့ဆိခွဲးအဝ့ၢ်လဂၤတၢ်, နအီၣ်က့ၤဝ့ၢ်ခီၣ်ခီၣ်လဲနီၤ လီၤဘၣ်ယၤစ့ၢ်, တၢ်ယမိၣ်လ့မၤန့ၢ်အဝ့ၢ်ဒၣ်လီၤ. ယ့ၣ်ၡူးစံးဝ့ၢ်, နမၤရံဧၢ, တၢ်နမၤရံကၢ်ထဲအသးနီၤ, စံးအဝ့ၢ်ဒၣ်လၢဟံၣ်ဘြူၤအလုၢ်, ရၤဘိနံၤဧၢ, ဘိပစံးစၢၤအသိး စရၤဧၢ. ယ့ၣ်ၡူးစံးဝ့ၢ်, ထိၣ်ဘၣ်ယၤလဂ့ၤ, ယထဲထၢၣ်ဒ့လၢယဖးအအီၣ်ဒ့အံၤ, ထဲလၢယထၢၣ်ဖုဝဲသ့ၣ်အီၣ်တၢ်, စံးဝ့ၢ်ဒံး, လၢယထဲထၢၣ်လၢယဖး ဒီးနသ့ၣ်အဖးအအီၣ်, လၢယယွၤ ဒီးနသ့ၣ်အယွၤအအီၣ်နီၤစ့ၢ်. နမၤရံ မၤကဒလံနံၤနီၤ, ထဲလီၤဘၣ်အထံၣ်ဖျၢၣ်သ့ၣ်လၢအဒၣ်ဘၣ်ကစၢ်နီၤ, ဒီးလၢအလီၤဘၣ်အဝ့ၢ်လၢစနီၣ်လဖးလီၤ. မွဲကစၢ်ယွၤအစသးထိၣ်အပရၢလီၤ.